ດີຄ່ະ ພໍ່ແມ່ພີ່ນ້ອງ, ສະໂໜຊິພາໄປຊື້ຜັກ. ຕອນນີ້ 9 ໂມງເຊົ້າ, ຮ້ານ JR ສາກາມິ ເປັນຮ້ານຂາຍຜັກຈາກຊາວສວນກະເສດຕະກອນ, ເພິ່ນເຮັດ ມີແຕ່ຜັກສົດໆ ສວຍໆ ລາຄາຖືກ ອະລ່ອຍ. ສະໂໜມັກມາຊື້ຢູ່ນີ້ຄ່ະ ພໍ່ແມ່ພີ່ນ້ອງ. ເປັນຈັ່ງໃດບັນຍາກາດ? ໃນຮ້ານເພິ່ນບໍ່ໃຫ້ຖ່າຍຮູບຄ່ະ. ສະໂໜອອກມາແລ້ວເດີ. ບັກເຂືອເທດ ຖືກໆ ພໍ່ແມ່ພີ່ນ້ອງ. ມີແຕ່ຜັກສົດໆ ງາມໆ ທັງນັ້ນເລີຍ. ຄົນບໍ່ຄ່ອຍຫຼາຍຄ່ະມື້ນີ້. ໄດ້ອັນບຣັອກໂຄລີມາສອງລູກ, ລູກຂາວໆ ນີ້ບໍ່ຮູ້ຈັກຊື່ເດີຄ່ະ. ແລ້ວກໍບັກເຂືອຍາວຂອງຍີ່ປຸ່ນ, ບັກແຕງ, ຊື້ເຍອະແຍະເລີຍມື້ນີ້. ສະໂໜຊິຖ່າຍໃຫ້ເບິ່ງຮອບໆ ຮ້ານເດີວ່າເປັນຈັ່ງໃດ. ມີດອກໄມ້ ຕົ້ນໄມ້ຂາຍນຳ ພໍ່ແມ່ພີ່ນ້ອງ. ຄົນບໍ່ມີອີ່ຫຼີມື້ນີ້, ເດີນສະບາຍເລີຍ. ເອົາຕະກ້າເກັບໄວ້ກ່ອນເດີ. ມີແຕ່ດອກງາມໆ ເນາະ. ໄປໂຕກຽວ ຊິໄປໂຢໂກຮາມາ ກະສະດວກສະບາຍ. ເບິ່ງຮອບໆ ກະສະອາດສະອ້ານ. ມີປ້ອມຕຳຫຼວດນຳ ບໍ່ຕ້ອງຢ້ານ. ຕຳຫຼວດເພິ່ນກະປົກປ້ອງເບິ່ງຄົນຮ້າຍໃຫ້ນຳເດ້ ພໍ່ແມ່ພີ່ນ້ອງ. ຕົງນີ້ກະ ໂອ້ຍ ລົດໄຟມາແລ້ວ. ສະຖານີລົດໄຟບ້ານສະໂໜຄ່ະ. ລົດໄຟມາແລ້ວເດີ. ຊິປັ່ນຈັກກະຍານກັບບ້ານແລ້ວເດີຄ່ະ. ໄປ ພໍ່ແມ່ພີ່ນ້ອງ ກັບບ້ານເຮົາ. ນັ້ນໆໆ ຊິອັນຕະລາຍເດ້ນີ້. ເວົ້າມາກກະໄດ້. ຂັບປັ່ນຈັກກະຍານກະໄດ້. ໂອ້ຍ ນັ້ນຊິຊົນແລ້ວ. ໄປເດີ. ໂອ້ຍ ນັ້ນລົດໄຟມາອີກແລ້ວພຸ້ນນະ. ບ້ານສະໂໜກະເປັນບັນຍາກາດຈັ່ງຊີ້ລະ. ຖືກໃຈພໍ່ແມ່ພີ່ນ້ອງບໍ່ນໍ? ນັ້ນລົດໄຟມາອີກແລ້ວ ໄປອີກແລ້ວ ຫຼາຍແທ້ໆ.